ວ່າຊິເຮັດຜູ້ດຽວ ມີຜູ້ຊ່ອຍແລ້ວພີ່ນ້ອງ. ສະຫວັດດີຄ່ະ. ມີຜູ້ຊ່ອຍແລ້ວ ເຮົາກໍຕ້ອງໄປຂຸດມາເພີ່ມອີກແລ້ວຊັ້ນແຫຼະ. ຂຸດກໍຂຸດບໍ່ຢາກເປັນເຮີ້ຍ. ເບິ່ງແດ່ ມັນແມງນະ ສະດາຍເດ້ ຫົວໃຫຍ່ໜ້ອຍໜຶ່ງບໍ່ໄດ້ ແມງກິນມັນແລ້ວພີ່ນ້ອງ. ອັນຫົວໃຫຍ່ນະ ຖືວ່າເພິ່ນຊິໄດ້ ເພິ່ນບໍ່ແລ້ວ ບໍ່ໄດ້ຈ້ອຍ ໄດ້ແຕ່ຫົວນ້ອຍໆນັ້ນນີ້ ກໍບໍ່ເປັນຫຍັງ ຝານ ຝານພາກັນທອດກິນເຫຼັ້ນເນາະ ໃຄກວ່າປະຖິ້ມ. ໂອ້ ນີ້ເຮີ້ຍ ນີ້ ສະດາຍເດ້ ເສຍດາຍຈັງວ່າມັນເປັນຢູ່ໃນຮົ່ມນະ ບໍ່ຈັກຂ້ອຍຂຸດໃນຮົ່ມນີ້ເດ້ ບັດຂຸດອັນທາງນອກ ອັນນີ້ພັດບໍ່ໄດ້ເປັນໃດ. ເບິ່ງໄປຂຸດໃໝ່ກ່ອນເດີ ພີ່ນ້ອງ. ປ້າບົວຊິໄປຂຸດເອົາໃໝ່ເດີ ບໍ່ຍອມເດີ ຕັ້ງໃຈຊິເຮັດນະ. ເອົາເກັບຕົວມັນເປັນແມງກະຕາບໍ່ ທອດໂລດເນາະ. ໂອ້ຍ ຫາຍາກແທ້. ໂອ້ຍ ຄ່ອຍເຮັດເຮີ້ຍ ຄ່ອຍເຮັດ ມືເບົາໆ ນັ້ນຈະເຮັດໃຫ້ມັນໜາຫຼາຍເຮີ້ຍ. ມັນບໍ່ລົງ ຖອກທາດລົງນີ້ໄຮ່ນານີ້ ເພື່ອມັນເປັນ ເອົາແນວມັນໄວ້ ຮະ ມັນບໍ່ເຂົ້າ ມັນຊຸ່ມແລ້ວມັນກະອັນນັ້ນເນາະ ມັນກະເກີດ. ຢ່າເຮັດໜາແລ້ວເຮີ້ຍ ທອດມັນນານກອບ. ໄດ້ຜູ້ຊ່ອຍແຫຼະ ເບິ່ງ ປ້າບົວລອງໄປຂຸດໃໝ່ກ່ອນເດີ ໄປລະ ສຽງຂ້ອຍເຈົ້າເຫັນຢູ່ ໄປຂຸດເບິ່ງໃໝ່ອີກແປັບໜຶ່ງພີ່ນ້ອງ. ໂອ້ຍ. ໄປ ຢາກໄປຫາສອນ ກໍຄືໜາວແທ້. ໂອ້ຍ ມັນຊິໜາວຫຍັງ ມື້ນີ້ມັນອຸ່ນແທ້ອາກາດນະ. ໄປໂລດແຫຼະ ມັນຊິທ່ຽງ ໄປກັບຜູ້ໃດ? ໄປກັບຜູ້ໃດ? ພວກເຂົາຍ້າຍລົງມາກ່ອນ ລອງຊວນລາວ ລາວຊິໄປ. ໂອ້ຍ. ທອດບໍ່ມີແປ້ງບໍ່? ເຮັດຄືສາມແມ່ນບໍ່? ເຊື່ອມເອົາບໍ່? ໂອ້ຍ ກ້ວຍກໍບໍ່ມີບໍ່? ເອົາກ້ວຍມາເຮັດນຳກ່ອນຈັກຫວີ. ກ່ອນນະເຮັດເຊື່ອມເດີ ກ້ວຍເຊື່ອມເດີມື້ກ່ອນ ກ້ວຍສາບ. ໂອ້ຍ. ໄດ້ຈັກຫົວແລ້ວດຽວນີ້? ຮະ? ໄດ້ຈັກຫົວແລ້ວ? ແລ້ວແຫຼະ ຈົບແລ້ວນີ້. ເບິ່ງ ແມ່ບົວທຳໄມ່ເຫຼືອອະໄລເລີຍ. ໂອ້ຍ ມັນແກ້ວ. ປ້າບົວເຮັດປາມັນລຸງພອນໝົດພຸ້ນ. ຈັກຢູ່ໄດ້ຊິໃດ ບັດລາວຂຸດນະ ຫົວນະຄືວ່າກອງໆ. ຮະ ແມ່ນອີ່ເຖົ້າບໍ່ວະ? ບໍ່ເຫັນທາງ ລ້ຽວໄປທາງໃດ? ບໍ່ແມ່ນ ໃຊ່ເຮີ້ຍ ມັນຄືມີແຕ່ເກີບຊະເຮີ້ຍ ໃນໃສ່ຫົວມັນ. ໂອ້ຍ ໄດ້ກິນບໍ່ນອນແນວນີ້ນະ ພີ່ນ້ອງ ອີ່ຫຼີໃດ໋ ບັດລຸງພອນລາວຂຸດນັ້ນຫຼາຍໆ ຫົວມັນນະ ບັດພໍ່ບົວຂຸດມັນບໍ່ມີນີ້ນະ ໝ່ອງມັນແຕກເຂີບນັ້ນແຫຼະ ນີ້ ແຄ່ນີ້ ແຕກເຂີບ ຢູ່ໃສກໍເຂີບເບິດອະເຮີ້ຍ ນະ. ເຂີບ ໂອ້ຍ ນີ້ ເຂີບປານໃດລະນີ້ ຢູ່ລຸ່ມເດ້ ບໍ່ແມ່ນຕິ ພີ້ ມັນມາທາງພີ້ ທາງໃດເຮີ້ຍ ພີ້ ເຂີບມັນງ່າຍຢູ່ນີ້ ເບິ່ງອັນນີ້ເດ້ຊະ ອັນນີ້ບໍ່ເປັນຫົວເນາະ ເອີ ມັນມາທາງພີ້ຍັງວະ ມັນດອກກະຈຽວໄດ໋ເຮີ້ຍ ຫື ດອກກະຈຽວກໍບໍ່ຢາກຊູນມັນປານໃດແຫຼະ ໂອ້ຍ ດອກກະຈຽວເລີຍ ຈະປາມັນເລີຍ ເອົາໄປເອົາໄດ້ ຊິເປັນຫຍັງ ບໍ່ໄດ້ກົ້ນຫົວມັນ ອັນນີ້ມາປູກແທນກັນເຮີ້ຍ ລຸງພອນນະນະ ເປັນໄອເດຍຂອງລາວແນວໃດ ຊິໄດ້ພໍອັນ ເອົານະ ພໍທອດຢູ່ບໍ່ລະພີ່ນ້ອງ ເນາະ ຄຶດໄດ້ຄຶດເຮັດ ແຕ່ປາບົວກໍໄດ້ ແມ່ນນະ ໂອ້ ນີ້ ເກັບເຫັນແລ້ວ ຫົວໃຫຍ່ ເກັບ ນີ້ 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 ເອີ ພີ້ ພີ້ ຫົວເພິ່ນ ແນ່ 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 ຄັກຊະເນາະ ໃຫ້ລາວປູກໃໝ່ ເອີ ໂລດ ໃຫ້ລາວປູກໃໝ່ ເຮັດຫຼາຍແທ້ບໍ່ເຮີ້ຍ ເຫັນແລ້ວໄດ໋ບາດນີ້ ເຫັນຫົວແລ້ວໄດ໋ບາດນີ້ ເຫັນ ເອົາໄປດຶງສະພາບກົ້ນມານຳໄປ ບໍ່ ມັນຖືດອກກະຈຽວແລ້ວ ບໍ່ນຳໃດ ບໍ່ຢາກຊູນດອກກະຈຽວ ເງາະ ແນ່ ເອົາຂຶ້ນເບິດຮາກມັນນະ ໂອ້ຍ ສັບ ທາງນີ້ເດ້ ສັບທາງນີ້ ຈັກ ເດ້ນີ້ ຫົວມັນນະ ພີ້ ຫົວມັນເລີຍ ທາງນີ້ນີ້ ແມ່ນບໍ່ ແມ່ນຕິ ແມ່ນ ຫົວນ້ອຍ ບໍ່ ມັນບໍ່ທັນລົງມາ ນະ ສຸດແລ້ວເວີຍ ມັນ ໂອ້ຍ ເນາະ ກິນ ຄັກໆໆໆ ເອົາງານນີ້ກໍພໍ ປາບົວເຮັດແລ້ວ ຄັກໆໆໆ ບໍ່ແມງ ມັນເປັນໃນຮົ່ມນະເນາະ ໃນຮົ່ມເພິ່ນແມງເບິດ ເອົາຫົວນີ້ພໍແລ້ວ ພີ້ເຮີ້ຍ ຫົວນີ້ແຮງງາມ ເຫັນຢູ່ບໍ່ນີ້ ໂອ້ຍ ໂອ້ ທອດປານໃດບັດນີ້ ນີ້ ໂອ້ຍ ສັບແລ້ວຈ້ະ ເວລາລຸງພອນລາວເຮັດນະ ຄຸມລາວຈັ່ງຊັ້ນຈັ່ງຊີ້ ຄັນຕົວເອງເຮັດເອງນະ ຈັກແມ່ນອີ່ຫຍັງ ພີ່ນ້ອງເອີຍ ເບິ່ງແດ່ ຫົວມັນນະ ສັບ ສຽງສັບດັງກວກໆ ກອບເລີຍ ວ້າວ ນີ້ ມັນກໍສັບຂາດແລ້ວ ວ້າວ ງາມໆ ມາສຽມນະຄືເປົ່າ ຮະ ເລີຍເຂົ້າມາຫຍັງ ນຳຫົວນີ້ ມອງໄປແລ້ວ ໂອ້ຍ ໂອ້ຍ ຕົວນີ້ມັນຄືລົງເລິກແທ້ເຮີ້ຍ ໂອ້ຍ ໂອ້ ງາມຢູ່ເນາະ ຫົວບໍ່ຍາວເນາະ ຕົວນັ້ນດໍບໍ່ງາມ ເອົາແລ້ວ ນີ້ເດ້ຍັງຢູ່ ເອົາຕົວນີ້ກ່ອນນີ້ ມັນສັບມັນແຫຼະ ນີ້ ແມ່ນບໍ່ ນະ ເບິດ ປາໂຕ ບັກຫຼາຍແລ້ວປະ ເອີ ບັດເຫງົາຫຼາຍກໍຫຼາຍຫຼາຍຍັງຫວະ ເຫງົາດຽວເຕັມກະຊາມແລ້ວ ພໍແລ້ວເນາະ ພໍແລ້ວຈ້າ ໃສພີ່ອ້າຍເຄື່ອງມາ ນະ ຢູ່ນີ້ເພິ່ນງາມພີ່ນ້ອງ ເບິ່ງແດ່ ເຫງົາດຽວເນາະ ຢູ່ຫັ້ນມັນຮົ່ມ ເປັນແມງ ມີໝາແລກບໍ່? ຜ້າຫົ່ມໂຕໆແລກມາເດີ. ໝ່ອງຢູ່ໃໝ່ພີ່ນ້ອງເອີຍ ສວຍງາມຕາມທ້ອງເລື່ອງ. ຊ່ອງເປັດ ເປັນເປັດເຂົາ. ມາ ມາ ຊິໄປລ້າງບາດນີ້. ບາດນີ້ງາມແທ້ແນ່ນອນພີ່ນ້ອງ ອັນນະ ໂອ້ຍ ໄປຂຸດໃນຮົ່ມ ເປັນແມງເບິດ. ໄປລ້າງມາຊິຈະທານ. ຕິດຕາມຕອນປ້າບົວກັບເຈ້ຈຽບທອດຈ້າພີ່ນ້ອງ. ຄລິບນີ້ເກັບໄວ້ສ່ຳນີ້ກ່ອນຈ້າ ຍາວພໍສົມຄວນແລ້ວຈ້າ. ສະຫວັດດີຈ້າ. ພົບກັນຄລິບໜ້າຈ້າ ທອດມັນຈ້າພີ່ນ້ອງ. ໄປລະຈ້າ ສະບາຍດີ.